Welcome back to my channel. ଆଶା କରୁଛି ଆପଣମାନେ ବହୁତ ଭଲରେ ରୁହନ୍ତୁ, ସବୁବେଳେ ଖୁସି ରୁହନ୍ତୁ। ଜୟ ଜଗନ୍ନାଥ, ଓମ୍ ସାଇରାମ। ଭଗବାନଙ୍କ ଆଶୀର୍ବାଦ ସବୁବେଳେ ଆପଣମାନଙ୍କ ପାଖରେ ରହୁ। ଆଜିକା ନୂଆ ଭ୍ଲଗ୍ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ସୋ ଆଜି ମୁଁ ଆପଣଙ୍କୁ ଗୋଟେ ନୂଆ ଷ୍ଟାଇଲରେ ଭ୍ଲଗ୍ କରିବି। କ'ଣ ପାଇଁ ନା ଯୋଉଟା ଆମର ମୟୂରଭଞ୍ଜିଆ ଭାଷା ଯୋଉଟା, ତ ସେଇଥିରେ ହିଁ ମୁଁ ଆଜି ଟୋଟାଲ୍ ଦିନଟା ଯାକ କଥା ହେବି ଆପଣମାନଙ୍କ ସହିତ। ତ ଆମ ଭାଷା କେମିତି, ଆପଣ ନିହାତି କମେଣ୍ଟରେ ଜଣେଇବେ। ମୁଁ ଆଜି ସେଇ ଟାଇପ୍ର ଭାଷାରେ ହିଁ ଭ୍ଲଗ୍ କରିବି। ଜମାରୁ ବି ଏଇ ଯେମିତି କଥା ହେଉଛି କ'ଣ ମଣ ସେମିତି ଜମାରୁ ବି କଥା ହେବିନି। ପୁରା ଯେମିତି ଆମେ ନର୍ମାଲି ଘରେ କଥା ହଉ, ସେମିତି ହିଁ କଥା ହେବି। ତ ଚାଲନ୍ତୁ ଏବେ ଷ୍ଟାର୍ଟ କରିବା। ତ ଏଇନା ଷ୍ଟାର୍ଟ କରିବା ଆମର ଦିନଟା। ତ ଏବେ ଲଗାଉଛି କ୍ରିମ୍। ଲଗାଉଛେ, ତାରପରେ ପାଉଡର ଲଗେଇବି ଟିକେ ହାଲକା। କି ପାଇଁ ନା ଜାଣିଛନ୍ତି ତ, ମତେ ପାଉଡର ଟିକେ ଭଲ ଲାଗେ ଲଗେଇତେ, ସେ ଲାଗି ମୁଁ ଟିକେ ଲଗାଉଛେ କ୍ରିମ୍ ପାଉଡର। ଦେଇକରି ଆଜ୍ ଟିକେ ଲେଟ୍ ହେଇଗଲା ଗାଧେଇତେ, ଏଇ ଟାଇମ୍ରୁ ମତେ ଟିକେ ଭଲ୍ ନାଇଁ ଲାଗୁଥିଲା, ତ ସେଇ ଲାଗି ମୁଇଁ ଟିକେ ଲେଟ୍ରେ ଗାଧେଇଲି। ଆଉ ଗରମ ଦିନେ ତ ନାଇଁ ଗାଧେଇକି ରୁହି ନାଇଁ ହବ ନା ଭାଇ, ତ ସେଇ ପାଇଁ ଆଉ କ'ଣ କହିବି। ତାପରେ ଏଇନା ଲଗେଇବା ଆମର ସବୁ ସଧବା ନାରୀଙ୍କ ଯୋଉଟା ଲଗାନ୍ତି, ସେଇଟା ଲଗେଇବା। ଆମର ଏଠି ଟିକେ ଭାଷାଟା ଟିକେ ତୁଇ ମୁଇଁ ଆସଛେ ଯାଉଛେ, କି କରୁଛସ୍, ଖାଇବେ ଯିବେ, ଏମିତି ନି କଥା ହୁଅନ୍। ହେଲେ ମୁଁ ଟିକେ ଏମିତି ମିଶେଇ ଦଉଥିଲି କ'ଣ ମଣ, ସମସ୍ତଙ୍କ ସାଙ୍ଗେ ତ କ'ଣ ମଣରେ ହିଁ କଥା ହେଇତେ ହୁଏ ନା, ତ ସେଇ ପାଇଁ। ନହେଲେ ତ କି କରୁଛସ୍, ଖାଇଲେ ନା ନାଇଁ, ଆସିବେ, ଯାଇଥିଲେ। ତ ଏଇନା ମୁଇଁ ଲଗାଉଛେ ଟିକେ ସିନ୍ଦୁର। ଛାଡ଼, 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 ବଜେଇବେ ନାଇଁ। ଲଗେଇ ସାରେ। ତ ସେଇଥିପାଇଁ ଆଜି ମୁଇଁ ଭାବଲି ଯେ ଭ୍ଲଗ୍ଟା ମୁଇଁ ମୋର୍ ନିଜର ଭାଷାରେ ନି କରେ। କେମିତି ଲାଗୁଛି ଆପଣମାନକେ କହିବେ ଟିକେ। ନିଜର ଭାଷାରେ ଲାଜେଇବାର କଥା ନାଇଁ। ସେ ଲାଗି ମୁଇଁ ଭାବଲି ନିଜର ଭାଷାରେ ନି କହିବାଟା କି କ୍ଷତି ଅଛି। ତ ମୋର୍ ସଜବାଜ ସେତ୍କି, ମୁଇଁ ଆଉ କିଛି ବି ସେମିତି ଏମିତି ଏତେ ସଜବାଜ ନାଇଁ ହୁଏ, ଖାଲି କ୍ରିମ୍ ପାଉଡର ଟିକେ। ତ ଚଲୋ, ମୁଇଁ ଟିକେ ଆଜି ଲେଟ୍ ହେଇଗଲାଣି ରୋଷେଇ କରତେ, ରୋଷେଇ ସାରିଦିଏ। ଟିକେ ଲାଇଟ୍ ନାଇଁ ପାଏ ନା, ସେଥିପାଇଁ ରୋଷେଇ ନାଇଁ, ମାନେ ଲାଇଟ୍, ରୋଷେଇ କଲା ବେଳେ ମୋବାଇଲ ନେଇ ନାଇଁ ଯାଇପାରେ, କି କରିବି। ତ ଯାଏଁ ଟିକେ ଏଇନା ମୁଇଁ ରୋଷେଇ କାମ ସାରିଦିଏ, ଦେଇକରି ଆପଣମାନଙ୍କର ସାଙ୍ଗରେ କଥା ହେବି ଟିକେ। ଏଠି ଭିଡ଼ିଓ କରତେ କିଛି ପ୍ରୋବ୍ଲେମ୍ ନାଇଁ ଯେ, ହେଲେ ଏଇ ସେ ଫୋନ୍ ରଖତେ ଜାଗା ନାଇଁ ନା, ତ କୋଉଠି ବି ଫୋନ୍ଟା ନେଇକି ରଖବ? ଧରିକି ତ ଗୋଟେ ହାତରେ ରୋଷେଇ କରି ନାଇଁ ହବ ନା। ସେଇପାଇଁ ମାନେ ଟୋଟାଲ୍ ମାନେ ଟିକେ ହିଁ ଅଛି ସ୍ଲାବ୍, ଯୋଉଟାକି ରୋଷେଇ କରତେ, ଆଉ ତାଠୁ ଏକ୍ସଟ୍ରା କିଛି ନାହିଁ। ସେଥିପାଇଁ ଏଠି ରଖିକରି ଫୋନ୍ଟା ଜମା ବି ରୋଷେଇ କରି ହବନି। କେତେବେଳେ ଯଦି ଫୋନ୍ ଉପରେ ପଡ଼ିଯାଇଛି, ତାହେଲେ ଗଲା ଫୋନ୍ଟା, ସର୍ବନାଶ ହେଇଯିବ, ଚାଲିଯିବ ମୋର ଫୋନ୍, ପୁରା ଡେଡ୍ ହେଇଯିବ। ଦେଖ, ମୋ ଝିଅର ଗରମ ଦିନେ ଡ୍ରେସ୍ ନାହିଁ। ତୁମ ଡ୍ରେସ୍ କୁଆଡ଼େ ଗଲା? ଏଇଠି ଅଛି। ଖୋଜ, ଖୋଜ। ବହୁତ ଗରମ ଲାଗୁଛି ଭାଇ, ବହୁତ ଗରମ। ମରିଯିବ ଜଣେ ଗରମରେ। ଘର ଭିତରେ ଏମିତି ଗରମ ଲାଗୁଛି, ତ ବାହାରେ କେମିତି ଗରମ ଲାଗବ। ପେକ୍ କର ସ୍ମାଇଲି ବ୍ୟାଙ୍କରେ। ଖତମ। ତାର କେତେ ଖୁସି ନି, ସ୍ମାଇଲି ବ୍ୟାଙ୍କରେ ପଇସା ଗଳେଇବ ଯେ। ଆଉ ଗୋଟେ ଅଛି ରେ। ଆଜି ମୁଁ ବନେଇଛି ବିନା ପିଆଜ ରସୁଣର ପୋଟଳ ତରକାରୀ କଷା, ପୋଟଳ କଷା, ତରକାରୀ ନୁହଁ, ପୋଟଳ କଷାଟା। ତ କେମିତି ଲାଗୁଛି ଦେଖିବାକୁ? ତ ଭଲ ଲାଗୁଛି, ଖାଇ ଦେଖ କେମିତି ଲାଗୁଛି। ବିନା ପିଆଜ ରସୁଣ। ଲାଗୁଛି, ଚୁପ୍ କରି ଖାଇ ଦେଇଥିଲି ମୁଁ। ଖାଇଦେଇଛ? ହଁ। ଚୁପ୍ ସେ? ହଁ। ଟ୍ରାଏ କର। କେମିତି ଲାଗୁଛି? ମସ୍ତ ହେଇଛି। ବିନା ପିଆଜ ରସୁଣ ବାଲା। ଆଜି ତ ଗୁରୁବାର ନା, ସେଥିପାଇଁ ପିଆଜ ରସୁଣ ହେବନି, ତ ବିନା ପିଆଜ ରସୁଣରେ ବନା ହେଇଛି। ତ ଚଲୋ, ଖାଇସାରିଲା ପରେ କଥା ହେଉଛି ଆଉ। ଆମେ ଖାଇସାରିଲୁ, ଏବେ ଟିକେ ରେଷ୍ଟ ନେବା। ମାନେ ବହୁତ ଗରମ ଲାଗୁଛି ରେ ଭାଇ, ଆଉ ଫ୍ୟାନ୍ରୁ ବି ଖାଲି ଗରମ ପବନ ହିଁ ବହୁଛି। ଓ, ହାତଟା ଭାଙ୍ଗିଗଲା। କି ହେଲା ମୋ ବାବା? କହିଦେ, କହିଦେ ଟିକେ। ଏ ବିଟୁ, ଅଜାକେ କହିଦେ, ଭିଡିଓରେ କହିଦେ, ଭିଡିଓ ଦେଖନ୍ ଯେ ଅଜା। କହିଦେ, "ଅଜା, ବାପା ମାରନେ", କହିଦିଅ। କହିଦିଅ ଟିକେ। କହିଦିଅ। ଚଡ୍ଡି ଓମେନ, ଚଡ୍ଡି ଓମେନ କେମିତି ମାରୁଛି ତାର ବାବାକୁ। ତୋର କଣ ଏ ଛୁଆ, ତୋର କଣ୍ଢେଇର କି ନା କହିଦେ। ତୋ କଣ୍ଢେଇଟାର କି ନା କହିଦେ। କି? କି କି କହୁଛି ସେ ଦେଖ ତ। ଲାଇକ୍ କରିଦିଅ। ଲାଇକ୍ କରିଦିଅ କହିଲୁ। ଆଉ ସେୟାର କରିଦିଅ। ଆରେ ଏବେ ଟିକେ ରେଷ୍ଟ ନେବା, ଦେଇକି ଦେଖାହବ 4ଟା 5ଟା ବେଳକୁ। ଆଉ ଉପରକୁ ଯାଇଥିଲି ଯେ ଲୁଗା ଉଠେଇବା ପାଇଁ, ତାପରେ ଏତେ ଖରା, ମାନେ ସେ ଦିଦିଙ୍କ ସହିତ ଜଣଙ୍କର, ମୁଁ ମାନେ ଆମ ସେ ପଡ଼ୋଶୀ ପାଖରେ ଜଣେ, ତାଙ୍କ ସହିତ ଦେଖା ହେଇଗଲା, ତାଙ୍କ ସହିତ ଗପି ଗପି ରହିଗଲି। ଆଉ ଭିଡ଼ିଓ ମାନେ କରତେ ଭୁଲିଗଲି ଟିକେ, ତ ଭିଡ଼ିଓ କରିପାରିଲିନି। ଦେଖି ଏବେ ମୁଁ ସନ୍ଧ୍ୟା ଦେଲି। ଆଜି ଗୁରୁବାର ଯେହେତୁ ଟିକେ ଝୁଣା ଧୂପ ତ ଲଗେଇବା ଉଚିତ ନା, ତ ସନ୍ଧ୍ୟା ଦେଇ ସାରିଲି। ଯେ ଗରମ ବହୁତ ଲାଗୁଛି ରେ ଭାଇ। ଗୁଡ୍ ଇଭିନିଂ କହିଦିଅ। ଗରମ କେମିତି ଲାଗୁଛି କହିଦିଅ। ବାବା, କି ଗରମ! ତ ମୋ ଭିଡ଼ିଓଟି ଏଇଠି ଏଣ୍ଡ କରୁଛି। ଯଦି ଆପଣଙ୍କୁ ମୋ ଭିଡ଼ିଓଟି ଭଲ ଲାଗିଥାଏ ତ please like, share, comment and subscribe କରିବାକୁ ଜମାରୁ ଭୁଲିବେନି। ବାଇ ବାଇ କରିଦିଅ।